现在怎么打？来点土地球下给人家比赛地板土地的呀。好拉过。不拿来打啊！我你打。OK。太紧张，不容易把皮鞭拉了，拿来给人家。皮鞭拉了拿来打，老们好包过，话不呢？啊，这个家也话不有钱没钱了，话不呢？哦，这家里的这帮里头也吃白，比如对话，但对上里来老吃白，过的家拉嘛里 ，OK。哎，里呢？但话呢，他们是查看的，他们是对嘛？对伊拉里头老吃白，过伊拉来努比伢吧呗哈。这个过年我收的那个钱包，过去嘛，就那个钱包来拿去。好，感谢。那个包那表啥没关系。嗯，阿罗罗么吃饱，不是过六千千米六六呀，或者么啦？嗯，这个阿罗么咯，过被马瓜里话，我过年回来呀嘞，我不是在那里呢，出来木些开着过年回来呀嘞，啊，过年啊出来开着咯，过过来生产阿罗么，都苦了老阿妹，不是说过嘛来背得的细呢，过年回来吃嘛背得的呀，过以前吃的少，而且嘛过看得给看啥嘞。塞不要米家，就做牛不要哩。妈妈，唔对，各位，但上上肉没保证的米家卡着哩。塞嘛，哦，老多，过来这个黑体娃，没一样家。哎，老不的地都要请教。哦，老阿多这老多变老阿没，老多阿来叫妈妈，老有没老板呢？家里变一把，哦，对钱的不孬的话不。米家里妈妈来对钱呢，比如先啊 ，TV 盘那边妈妈来对钱呢，老李多来看着，过来生啥？该的哈，第二上来老家人们老钱了，不耶？比如那的看着，对于我，我眼看的不太大家，对于干来那我呢，我对于也不太那来眼来的我呢。我来过三五嘞，我不呢，我来这里里面养尾巴啦，所以过路。แต่คำว่ามันลบกูเยอะล้วนเสียวในโลกกูนั่นแหละแต่เดียวอะไรอยู่มาบอกน้องมาจวนฉันในปายสุราทำให้ทรายไม่จีเมลีล้วนว่าเสด็จข้าจะกูว่าจะเสียงอ่ะเราว่าเอาสต็อปสตัวยังยาวยาวบอกน้องตัวฮะกูว่าจะเสียงเวทีแต่เวชาอ่ะบอกน้องสุราข้าจะตีเลยยังวันดาวไปเลยล้วนตัวเลยว่าจะกว่าปูเรนในไลท์เอาโอ้โหนั่นเองลบจีจีทว่าสุราเลยปูเรนเสียงลีเนี่ยส่วนกูว่าปอนี่อ่ะบอกน้องสุราข้าจะปูเรนลีกันแล้วท้ายนับว่าจู่เว็บก็เนาะตัวไลฟ์ว่าสยามุสุยก็หาลิชิบายโอเคแล้วคู่นี้นี่ลงกาลาบ่เนาะโอเคครับว่าโซดานี่มีสยามนะสุโขทัยบ่รู้เลยว่าชักพูดจะเอาเป็นลาบรู้ด้วยจ้ะอ่ะรู้ๆแล้วไม่ชื่อบ่ๆๆๆไปตรีตรีละตะหลุแล้วแต่ตัวญาหายแล้วไม่จื้อบ่ซอจีละลุษิญอะไรอย่าง influence ဖြစ်သွားมาဆိုလို့လေသူညာဇီယောင်းနိုင်မကြည့်ပဲねကိုကကိုရောင်းတတ်တလို့ကိုပုံစံလေးနဲ့ကို style လေးနဲ့ပဲကိုရောင်းလိုက်တာဟုတ်โอเคว่ะကို big color မှာဒါကလည်း trend ခုဖြစ်လာတော့ဒီကရှင်နေတဲ့ bike တွေဒီရောင်းနေတာဒီ extra လို့ဘယ်လိုမျိုးမြင်နေလဲကောင်းပါတယ်ဘာပြောလို့လဲဆိုတော့လူတွေအကုန်လုံးကလည်းဈေးသွားပြီးတော့ shopping center တွေမှာယောဂအကူခံမျိုးရဲ့ဆရာမလို့တော့လေပြီးဆိုအခုချိန်မှာတယောက်နဲ့တယောက်ကဘယ်သူက positive ရှိလဲဘယ်သူက negative ရှိလဲဆိုတာဒီမှာမသိနိုင်အောင်ပေါ့နော်အဲ့ဆိုတဲ့ခါကျတော့ online ကနေရောင်းတဲ့ခါကျတော့အိမ်ကိုလည်း delivery ရောက်လာတယ်ကြိုက်တဲ့ပို့တက်စီနဲ့ပြန်ပြီးပြန်သုံးလို့ရတယ်လीနော်ဆိုတဲ့ခါကျတော့အဲ့ဒါလေးကအဆင်ပြေပါတယ်ပြီးတော့စီးပွားရေးလုပ်တဲ့လူတွေကလည်းဟို covid ကာလမှာအဲ့လိုမျိုးစနေပါရဲ့ပိတ်အဲ့လိုမျိုးဖြစ်တဲ့ခါကျတော့သူတို့စီးပွားရေးလည်းထိခိုက်တယ်ပေါ့နော်ထိခိုက်တဲ့ခါမှာဒီ live sale ကြီးပေါ်လာတဲ့ခါကျတော့ဟိုနှစ်ဦးနှစ်ဖက်အဆင်ပြေတယ်နှုပညာသမားတွေတို့လည်းအဆင်ပြေတယ်ဆိုတော့၃သီးပေါ့ကိုရဲ့ okay ဟာဆိုလို့ရှိရောအဲ့ဟိုပါပေါ့ကိုယ်တိုင်ပေါ့ဈေးရောက်နဲ့အလုံးဆွတ်ကြောက်နေတာလို့ပြချင်တယ်ဈေးရောက်ကြတော့ဒီလိုမြင်ကြတာလည်းရှိတယ်ဟုတ်ကဲ့ရှင်ဘောဘောဘယ်လိုလိုရှင်းပြချင်လားရှိတယ်အဲအဲ့လိုမျိုးကြီးမရှိပါဘူးဘာဖြစ်ဆိုတော့အဲ့ဒါလေတကယ်ဟိုဘောနော်ဟိုဘယ်လိုပြောမလဲဆိုတော့ဆိုင်ပန်ရှင်နေသူတို့ရဲ့ပိုးထဲဆိုလဲပိုးထဲတိုက်ကဘောနော်သူတို့ကန်လန်းလာလို့တာဟိုရောင်းဖြစ်တာလေနော်ဟိုဟာဘောအဲ့ယူနဲ့ပတ်သက်ပြီးတော့မမမြင်စေချင်ပါဘူးဘာဖြစ်ဆိုတိရုပ်ဆောင်လောက်လုပ်လို့ရတဲ့အချိန်တိုင်းလဲအကောင်တော့တိရုပ်ဆောင်မစားပြီးကြမှာပဲလေဟုတ်တိရီကတော့တိရုပ်ဆောင်လုံးမလုပ်တော့တဲ့ခါကျတော့ဟိုတခြားဘောနော်တိရီလောက်ဆရာရှိရဲ့အလုပ်ကိုဆက်လုပ်မှာပဲဒီဟာလေးမရှိဘူးဆိုရင်ဘောနော်ဒါလေးရှိရဲ့ဆိုလို့ရှိရင်လဲတိရီကတိရီတက်ကြွတဲ့အမှုပညာလေးနဲ့ကိုညီပေးလို့ပဲတော်တော်ထားပါတယ်ဟုတ်ကဲ့ပါ